ሰኒ ወላማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ ዮም 22 ጁላይ ሰነት 2021 አክባር ቀበት ዐድ ወካርጅ እቡ ማጽእኩም ህሌኮ። ክመ ልሙድ አርእስ አክባር። ዮም እበ ጋር ፍሑሳት ላቦራቶሪ ሰብዕ መዋጥኒን ኮሮና ቫይረስ ክምሰል ረክበዮም ተአከደ። እት አቅሊም ጋሽ ባርካ መትመዳድ ፍድኢት እብ 115 ምእታይት ወሰከ። እት አቅሊም ምግብ ሽቅል ደረሰ እግል ገማል ሰኒ ለአተላለ ሀላ። ርኢስ መዳጋስካር አንድሪ ራጆራ ጀርበ ቅታል ገብአት ዲቡ። ደልታ ለትትበህል ጂን ኮቪድ 19 ፍድኢታ ፍገሪት ክምሰል ረክበት ምነ ተአመረ። መዲነት ብሪዝበን ናይ አውስትራልያ ጅግረ ኦሎምፒክ ሰነት 2032 እግል ትትሐደር ቱ። ምን አርእስ አክባር ዲብ ተፋሲሉ። ዮም 22 ጁላይ ዲብ መራክዝ ክልኩል አቃሊም ምግብ ወቅብለት በሐር ቀያሕ እበ ገብአ ፍሑሳት ላቦራቶሪ ሰብዕ መዋጥኒን ኮሮና ቫይረስ ክምሰል ጸንሐ ዲቦም እኩድ ሀላ። ምን እሎም ስስ ዲብ አስመረ አቅሊም ምግብ፣ ኦሮት ህዬ ዲብ ባጽዕ አቅሊም ቅብለት በሐር ቀያሕ ክልኩላም ምነ ለዐለው ቶም። እሊ ክእነ ዲብ ሀላ ዲብ ዕያዳት እንዴ ረግደው ለተትሐዘ መራዐየት ዓፍየት ገብእ እግሎም ለጸንሐት 24 ዲብ አቅሊም ምግብ፣ 11 ህዬ ዲብ አቅሊም ግብለት በሐር ቀያሕ እብ ዓመት 35 መዋጥኒን እንዴ ሐየው አስክ መሳክቦም ሱርሓም ህለው። እብ አሳስ እሊ፣ እብ ዓመት ዐደድ ለኮሮና ቫይረስ ለረክበዮም መዋጥኒን አስክ እለ ዮም 6480 ባጽሕ ሀላ። 6201 ምኖም እንዴ ሐየው ለሳርሐው፣ 32 ለሞተው ወ274 ህዬ አስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት 22 ጁላይ ሰነት 2021። እት አቅሊም ጋሽ በርካ ዲብ መጃል ዓፍየት እብ ለገብአት ፊራሮ ድቅብት መትመዳድ ፍድኢት እብ 115 ምእታይት ዐደድላ ዲብ መአሰሳት ዓፍየት እት ለአቀባብሎ ልትራዐው ወዕላጅ ለረክበ ዐመሲ ህዬ ዲብ 52 ምእታይት ክምሰል ዜደ ተአመረ። መስኡል ፈርዕ ውዛረት ዓፍየት ዶክቶር ሐየሎም ኪዳነ ዲብ ለሀበየ ሐብሬ፣ እት ሰነት 1991 ዐደድ መአሰሳት ዓፍየት 25 ሌጠ ለዐለየ፣ እትሊ ወቅት እሊ ሰለስ ዕያደት ለልትረከበ ዲበን ሰማንየ መአሰሳት ዓፍየት ክምሰል ህለያ፣ እለ ዐቦት እለ ህዬ ዝያድ 300 ምእታይት ዲበ ዓርገት ክምሰል ህሌት፣ ዐደድለ ዲብ መአሰሳት ዓፍየት ከደማት ለረክቦ መዋጥኒን ምን 200,000 ዲብ 600,000 ክምሰል ወሰካመ ወደሐ። መጥመጦርለ ዲብ አርሐቦት መአሰሳት ዓፍየት ለትገብእ ፊራሮ፣ ዐደድ ሰብ ምህነት ዓፍየትመ እብ ጅንስ ወብዝሐ ዐቦት ክምሰል አምጽአ፣ መአሰሳት ዓፍየትመ አላት ጥዉር ክምሰል ተዐንደቀያ ለሸርሐ ዶክቶር ሐየሎም፣ እላ ምስላ ዲብ ልትወቀል ለመጽእ ፈዛዐት መጅተማዕ፣ ዛህረት ቀላይል ሕማማት ዲብ ባሕ ዲብለ ትከረ ዲቡ ደረጀት ክምሰል በጽሐ ወደሐ። ዶክቶር ሐየሎም ዲብ ደንጎበ ዲብ አቅሊም ጋሽ ባርካ ዲብ መጃል ዓፍየት ስጁል ለሀለ ሄራር፣ ሸዐብ ለሔሰ ከደማት እግል ልርከብ ክምሰል ሰዳ ሐቆለ ሸርሐ፣ እት ለመጽእ ምን እሊ ለትጠወረ ከደማት እግል ልትሀየብ ክምሰል ልትሸቀ ዲቡመ አከደ። እት አቅሊም ምግብ ዲብ ዮም 7 ጁላይ ለአስተብደ ሽቅል ከረም ደረሰ ዲብ ገማል ሰኒ ለአተላሌ ክምሰል ሀላ ዲብ ፈሬዕ ውዛረት ተዕሊም መስኡል አትመቃርሖት ለሽቅል አሰይድ አብርሃም በርሄ ሐበረ። ለሽቅል አስክ ዮም 15 ኦጎስት ክምሰል ለአተላሌ ለሸርሐ አሰይድ አብርሃም፣ እብ ደረጀት አቅሊም 7400 ደረሳይ ዲብ 37 መራክዝ እንዴ ትየመመው፣ ዲብ ሸቲል አዳለዮት እግል ሸቲል ለገብእ ሕፈር፣ መራዐየት አሽትል፣ ክምሰልሁመ ዲብ ካረሮት ምድር ሸቁ ክምሰል ህለው አፍሀመ። እብ አሳስለ ሐብሬ፣ ዲብ ምዴርየት በሪክ 849 ደረሰ ዲብ ስስ መርከዝ፣ እት ምዴርየት ጋለ ነፍሒ 1807 ደረሰ ዲብ ስስ መርከዝ፣ ዲብ ምዴርየት ሰረጀቃ 495 ደረሳይ ዲብ አርበዕ መርከዝ፣ ዲብ አስመረ ህዬ 4187 ደረሳይ ዲብ 21 መርከዝ ውዝዓም ክምሰል ህለውመ አፍሀመ። አስክ እለ ህዬ እብ ዓመት ዐደድ ሐድ 110,000 ምትር ምክዓብ አክረት ሐዲስ ክምሰል ሸቃ፣ ወሐድ 17,000 አሽትል ክምሰል ከስከሰው ወሼቀረው እሙር ሀለ። ዲብለ ሽቅል ለአትከሰው እት ለሀበወ ረአይ ለፊራሮ ክልኤ መስለሐት ክምሰል ብዲበ ዲብ ሸርሖ፣ እብ ለትወቀለት ንየት ወምራድ ከድሞ ክምሰል ህለው ሸርሐው። ፊራሮ ከረም ደረሳ ዲብ ገማል እት ሰነት 1994 ክምሰል አስተብዴት ወሳይቅ ለአፍህም። እት ምዴርየት ዐረዛ እግል ሐድ ክልኤ ወሬሕ እብ ገበይ ጥውርት እት ተዋብ ደወሪህ ተእሂል ለነስአው ሸባብ እት ዮም 17 ጁላይ ደሐረው። ሀደፍ ናይለ ተእሂል፣ ምህነት እንደ ከስበው ዔማት እተይ እቅትሳድ ሸባብ እግል አድመኖት ክምሰልቱ፣ እግል ክል ደረሳይ ህዬ መበገስ ለገብእ እግሉ 25 ሰወሲት ወእግል መደት ስስ ወሬሕ ዱሊት ነብረ ደወሪህ እብ ለሀ ክምሰል ተህየበው ዲብለ መናሰበት ሸርሐ። እተ ሐልፈየ ሰለስ ሰነት ዲብ ምዴርየት ዐረዛ 350 ሸባብ እት ለትፈናተ ምህናት ተእሂል ክምሰል ነስአው ለሐብሬ እብ ተውሳክ ተፍህም። እብ ጀሀት ብዕደት ዲበ ምዴርየት ዲብ ናይ ሰነት 2019 ወጠንያይ እምተሓን ሳምናይ ፈስል ዲቡ ንቃጥ ወቁል ለረክበው 26 ደረሳይ ምግባይት ደረጀት መዳርስ ዐረዛ፣ ማይ ድማ፣ ገዘ ድንጉር ወዐድ ግሮቶ እብ ደረጀት ምዴርየት ጀዋኢዝ ተሀየበዮም። እት ምዴርየት ዐድ ዱካላ ዲብ ለትፈናተ እዳራት ደዋይሕ ለነብራ 309 ዓይለት ሹሀዳ ሰዳይት ሐርስ ወግሩሽ ገብአት እግለን። እትላ እብ ስካን ለአትነስአት መባደረት፣ ግራህ ናይለ ዓይላት እብ ኬዋ ልትሐረስ ዲብ ሀላ፣ ዲብ እዳራት ደዋይሕ ሰመሞ፣ ማይ ላፎ ወዐድ አብርሃም እብ መናሰበት 20 ጁን አምዕል ሹሀዳ ለትፋገረት 32,200 ናቅፋ ዲብ ሰማንየ ዓይለት ሹሀዳ ክምሰል ትካፈለት ተአመረ። ለሰዳይት እብ ነሐር ዲብ ወቅት ሀረሞ ወዐጪድመ ክምሰል ተተላሌ ለበጽሐተነ ሐብሬ እብ ተውሳክ ተፍህም። እት ዮም 18 ጁላይ ባካት ሳዐት 4:30 ሐቆ አድህር ወላዊል ድቁብ ለትሓበረ ዲባ፣ እግል መደት ሰር ሳዐት ለዘልመት ዝላም ዘሀይፍ፣ ዲብ አጥራፍ ናይ መዲነት ባጽዕ፣ ዲብ አብያት ወመምተለካት መደረት አጅሬት። እበ ዝላም ዲብ አማተረ ተሓት 26 እብ ጣውላት ለአትሸቀ አብያት ልትዋደቅ ዲብ ሀላ፣ ዘነኪት ከኒሰት እንዳ ምክኤል ክምሰል ጋላ፣ ዲብ ዐዋሚድ ከህረበት ወዕጨይ ዐበይመ መደረት ክምሰል ጀሬት ወኪል ኤሪና ምነ መዲነት ሐበረ። እሊ ክእነ ዲብ እንቱ፣ ዲብ ዮም 15 ጁላይ ዲብ ምዴርየት ባርንቶ እዳረት ደዋይሕ ሶሶና ክልኦት ነፈር እብ ቃቀት ዲብ መይቶ፣ ዲብ እዳረት ደዋይሕ ኡጋና ህዬ ሐቴ ቤት ምስል ታምም አላተ ክምሰል ነደት፣ ምንለ ባካት ለትረከበት ሐብሬ ተፍህም። ዲብ እዳረት ደዋይሕ አግራዕ ምዴርየት ናቅፋ እብ ሰበብ ከራብ መራክዝ ለአትረአ መሕገዝ ማይ ሲቶ ሐል ክምሰል ረክበ ወኪል ኤሪና ሐበረ። መስኡል እዳረት ደዋይሕ አግራዕ አሰይድ ሙሰ ሳልሕ እተ ለሀበየ ሐብሬ፣ አሳስለ መሕገዝ ማይ እብ ሰበብ ከራብ ወበሎት ድሪላት፣ ዐወሊ ወዔማት ጣቀት ክምሰል ዐለ ሐቆለ ሐበረ፣ ለትነሰአት መባደረት ዲበ ሐመደ። ስካን እተ ሀበወ ሐብሬ፣ ለመሕገዝ ዲብ አምዕላይ መንበሮሆም መሐልከ ጋብእ ዲቦም ክምሰል ጸንሐ እንደ ሐበረ፣ እለ ለትመስል ጽሚእ ግረ እላመ እግል ኢትሳድፍ እብ ሕስር ውቁል እግል ልትሸቄ ዲበ አትፋቀደ። ምን ናቅፋ እንክር ቅብለት 38 ኪሎ ሜትር ራይመት ለህሌት እዳረት ደዋይሕ አግራዕ፣ እብ መሕረስ ወርዕዮ ወተሻሸት ለልትናበር ዝያድ 6000 ሸዐብ ሓድር ዲበ ሀላ። ሓይሳም ወሓይሳት መተቅብላትና አክባር ካርጅ ሐቆለ መትዐደይት ሙሲቀት። አክባር ካርጅ መዳጋስካር። ርኢስ መዳጋስካር አንድሪ ራጆሊና እግል ልትቀተል ጀርበ ፋሽለት ክምሰል ገብአት ሰብ ሰልጠትለ ደውለት ዮም 22 ጁላይ ሐበረው። እብለ ገብአት ጀርበ ፋሽለት ሸክ ለገብኦ ዲቦም መዋጥኒን መደጋስካር ወመርተዘቀት ውላድ ካርጅ ሐን መራቀበት አትያም ክምሰል ህለው ውቁል በዐል ሰልጠት ቃኑን መደጋስካር ሕቡር ሀላ። እብ አሳስለ ሰብ ሰልጠት አምን መደጋስካር ለፋሽለት ጀርበ ቅታል ርኢስ ራጆሊና ሌጠ ለአመመት እንዴ ኢትገብእ፣ እግል ብዕዳም ወቁላም ሰብ ሰልጠት ለደውለትመ እት ህግት ለካሬት ክምሰል ዐለት ውድሓም ህለው። እተ ሐልፈ ወሬሕ ጁን፣ ጅምሁርየት መደጋስካር ዒድ ሕርየተ ዲብለ ተዐይድ ዲቡ ለዐለት ወክድመ፣ እት ውቁል ቃእድ ፖሊስ ናይለ ደውለት ጀነራል ሪቻርድ ራቫሎና ማናና ጀርበ ቅታል ጋብአት ክምሰል ዐለት ለልትዘከር ቱ። ደልታ ለልትበህል ጂል ኮቪድ 19 ፍድኢቱ ፍገሪት ሰኔት ትትረከብ ምነ ክምሰል ህሌት ወሳይል እዕላም ሸርሐያ። እት ክልኤ ኢነት ሸሪከት ፋይዘር ለጠወረተ ፍድኢት 88 ምእታይት፣ እብ ሸሪከት አስትራዜኒካ ለጠወረት ፍድኢት ህዬ ናይ 67 ምእታይት በቃዐት ክምሰል ረክበያ ዲብላ ትረከበ ሕፍዝ ዓፍየት ውደሕ ሀላ። እለ ፍገሪት እግል ውቅል ጠቢዐት ዐደዮ ለቡ ወዲብ ኩለ እዲነ ለአስሐብብ ለሀላ ጂል ደልታ ዲብ ሐን መራቀበት እግል ልውዐል እት ለገብእ ለሀላ ካድም ሐዞት ዛይደት ክምሰል ትትሰኤ ምና ሰብ መቅደረት ዓፍየት ወድሖ። 75 ምእታይት ምንላ ዲብ ለትፈናተያ ድወል ለአትሰጀለ ሕማም ኮቪድ 19 ምን ጂል ኮቪድ ደልታ ክምሰልቱ ተቃሪር ዓፍየት ለሐብር። ናይ ደንጎበ ከበር ብሪዝበን። መዲነት ብሪዝበን ናይ አውስትራልያ ጅግረ ኦሎምፒክስ ሰነት 2032 እግል ትትሐደር ክምሰል ተሐሬት ወጠንያይት ልጅነት ኦሎምፒክስ እት ዮም 21 ጁላይ እብ ረስሚ አትአመረት። ለመዲነት እግለ ጅግራ እግል ትትሐደር ለአተቅድረ መቃይስ ክምሰል ተአተምም ለእድንያይት ለጅነት ዲብ ጃፓን እት ለወዴቱ እጅትማዕ ሸርሐት። እብሊ ህዬ መዲነት ብሪዝበን እግለ እድንያይ ጅግራታት እግል ትትከበት ለአትሐሬት ሳልሰይት መዲነት ናይ አውስትራልያ ጋብአት ህሌት። መዲነት ሜልበርን ዲብ ሰነት 1956፣ መዲነት ሲድኒ ህዬ ዲብ ሰነት 2000 እድንያይ ጅግራታት ኦሎምፒክስ ክምሰል ተሐደረያ ወሳይቅ ርያደት ወዴሕ። ሓይሳም ወሓይሳት መተቅብላትና አክባር እግል አትምም አርእሱ እደግም እግልኩም። ዮም እበ ገብአ ፍሑሳት ላቦራቶሪ ሰብዕ መዋጥኒን ኮሮና ቫይረስ ረከበ ዲቦም። እት አቅሊም ጋሽ ባርካ መትመዳድ ፍድኢት እብ 115 ምእታይት ወሰከ። ዲብ አቅሊም ምግብ ሽቅል ደረሰ ከረም ሰኒ ለአተላሌ ክምሰል ሀላ ትሸርሐ። ርኢስ ማዳጋስካር አንድሪ ራጆሊና ጀርበ ቅታል ገብአት ዲቡ። ደልታ ለልትበሀል ጂል ኮቪድ 19 ፍድኢቱ ፍገሪት ሰኔት ሀበት። መዲነት ብሪዝበን ናይ አውስትራልያ ጅግረ ኦሎምፒክስ ሰነት 2032 እግል ትትሐደር ክምሰልቱ ተአመረ። ከሓይሳም ወሓይሳት መተቅብለትና እግል ዮም ምሴቱ ሌላል አክባር ዲብለ ታማ ምሴት ገሮበ።